ཇུ་ལེ། ཇུ་ལེ་ཇུ་ལེ། ཇུ་ལེ། དེ་རིང་གནས་ཚུལ་གུན་དང་པོ་ང་ཚེ་རིང་རྣམ་རྒྱལ། སྔོན་ལ་གནས་ཚུལ་ཁག་ཆེ་གུན། དེ་རིང་ནེ་ཕར་ལ་ཇ་ད་ཊེག་གི་ཕིའ་རེ་ཇིས་ཊྲེ་ཤན་གོ་ཟུག་སོང་སྟེ་ནོག། ཉོ་མ་སབ་ཌི་བི་ཞན་ནི་ནང་ང་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི་ཇེ་ནེ་རལ་ཀའུན་སིལ་ལི་བསྐྱར་ཞིབ་ཚོགས་པ་མུ་མཐུད་དེ་འབོད་ད་མཛད་དེ་ནོག། ཡང་ལ་དྭགས་སི་ནང་ང་ཀོ་བིད་ནད་ཡམས་ནེ་ནད་པ་རྒྱལ་ཅེས་སི་ཚད་97%ནི་ཀ་ལེབས་ཏེ་ཡོད་དེ་ནོག། གཟིགས་སང་ད་གནས་ཚུལ་གུན་ཞིབ་གསལ་དང་མཉམ་པོ། ལ་དྭགས་སི་ནང་མིང་ཅན་དགུན་དུས་སི་སེམས་སྟོབས་ཅན་ནི་སྐོར་གཡེང་ཇ་ད་ཊེག་གི་ཕིའ་རེ་ཇིས་ཊྲེ་ཤན་དེ་རིང་ནེ་ཕར་ལ་གོ་ཟུག་སོང་སྟེ་ཨིན་ནོག། འི་བོ་དང་འབྲེལ་ཏེ་སྐོར་གཡེང་སི་སྐོར་གཡེང་ངེས་སྟོན་པ་ཀུན་མཛེས་དབང་མོ་དང་ཨོལ་ཊོ་ཡི་ཁྲིད་པ་ཚེ་བརྟན་དབང་ཕྱུག་གི་ཤད་ད་མཛད། ཁོ་ཟླ་གཅིག་གི་སྔན་ལ་ངས་བསྒྲུབས་ཡིན་ཡ། དེ་ནས་གང་བཞག་ག་ཇེ་སེ་ད་ལོ་ང་ཏང་ལི་མིཊ་པོ་40ཅོ་སེ་ནོག་ལེ། 40ཅབ་ཆ་ནས་ཡང་བ་ཀི་ཨོལ་པ་རེད། བ་ཀི་ང་ཞེ་ཏེ་སྟིང་ནས་ང་ཞེ་ཝེཊ་ལིསཊ་ནོག་ལེ། དེ་ནས་ ད་ལོ་ཀོ་བིད་སོང་པ་སང་ང་ཏང་ཨིན་ན་SOP པུ་ར་ཕོ་ལོ་ཅོ་ཅེས་ཟེར་ནོག་ལེ། མཉམ་པོ་དེ་ནས་ཨི་ཀ་ལི་མིཊ་ཡང་ཡོད་ཀྱག་གི་ཞག་ག་མི་40ཞིག་མ་ནེ་བཀལ་ཅེས་མ་ནོག་ཡ་ལེ། ཨི་ཀ་ནེ་དེ་ནེ་ཨི་ཀ་ནེ་ཨིན་ཤུ་རེནས་མང་ཀམ་པལ་སི་རི་ཨིན་ནོག། དེ་ནེ་ང་རེ་བ་རག་གི་ད་ལོའི་ཇ་ད་ཊེག་པོ་ང་ཏང་སྐོར་གཡེང་པ་ཚང་མས་རང་རང་SOP ཕོ་ལོ་ཅོས་ཏེ་སག་སེས་ཕུལ་ཆེན། ང་ཏང་SDRF ནང་LMGA, Ladakh Mountain Guide Association, ཁོང་མ་པྲོ་ཕེ་ཤ་ནལ་ཨིན་ལེ་ཨི་མའུན་ཊེན་ཨ་ཟུག་ན་རེས་ཀིའུ་ན་ལེ། དེ་ནེ་ཁོང་ཟུང་འབྲེལ་ལ་དེ་ནེ་ང་ཏང་ཙམ་ཞིག་ཐོ་རེ་ཡ་ཀ་ཀེ་ཞུ་ལི་ཊི་ཆ་འགྲོ་ཡ་དེ་ཟུག་ཞིག་ཨན་ཊུ་ཝརཌས་ཨིན་སི་ཌེནཊ་ཆ་འགྲོ་དེ་ཚང་མ་པྲོ་པར་རེས་ཀིའུ་ཅོས་ཏེ་ང་ཏང་ལས་ཚགས་པ་ཁྱོང་ཅེས་ཁོང་ནི་ཁག་གི་ནོག་ལེ། དེ་ནེ་ཨོལ་རེ་ཌི་ཁོང་ང་ཊིམ་གུན་ཨོལ་རེ་ཌི་ཌིས་པེཆ་སོང་སྟེ་ཡོད་ལེ། སོང་ཚར་ཏེ་ཡོད། ཁོང་ནི་ཡ་ཀ་HMRC ཟེར་ན་High Altitude Medical Rescue Center ཟེར་ན་ཨོལ་རེ་ཌི་ཇ་ག་གསུམ་ཀའི་ཀ་ཀ་བོ་ཤིང་ར་ཊིབ་ནང་ཉ་རག་ཇ་ག་གསུམ་ཀའི་ཀ་ཁོང་ནི་ཨེས་ཊེབ་ལིཤ་ཅོས་ཏེ་རེ་ཌི་ཡོད་ལེ། एक महीने से तैयारी कर रहे थे। इसके बारे में बहुत कुछ पढ़े और बहुत कुछ सुने, इसलिए सारे गियर वहीं से लेके आए थे। यहाँ आके पहला कुछ तकलीफ लग रहा था, अब तो अच्छे है। ལ་དྭགས་རང་སྐྱོང་ཚོགས་པའི་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི་དེ་རིང་བྱང་ཐང་ཡུལ་ལྗོངས་དང་འབྲེལ་ཏེ་བསྐྱར་ཞིབ་ཚོགས་པའི་ཞག་གཉིས་པའི་ཞག་ག་གསར་བཞེངས་ཡར་རྒྱས་སི་ལས་སི་འགྲུལ་ལིན་ཡོད་མཁན་2021གི་ཕིའ་སྤ་སྤེ་ཅོས་ཏེ་ཡོད་མཁན་བ་ཇེ་ཊི་སྐོར་དང་གཞན་ལས་སི་སོ་མ་འགྲུལ་ལིན་ཡོད་མཁན་གུན་ནི་སྐོར་ལ་ལྟ་རྟོག་ཚད་ལེན་མཛད་ཏོག། ཁོང་ངི་ཊེན་ཌ་རིང་འགྲུལ་ལིན་ཡོད་མཁན་ནི་སྐོར་ལའང་བསྐྱར་ཞིབ་མཛད་ཏོག། ཁོང་ངི་ལས་ཁུངས་སོ་སོའི་དཔོན་པོ་གུན་ལ་དངུལ་གྲོགས་བོར་ཏེ་ཡོད་མཁན་གུན་ཙམ་ཐུག་མགྱོགས་པ་བཀོལ་ཅེས་དང་ཤུགས་ཀྱིས་ལས་གུན་དུས་སི་ཀ་སྒྲུབ་ཅུག་དགོས་མོལ་ཏེ་ཤུགས་རྒྱབ་པ་མཛད་ཏོག། ཨིན་ན་དུས་ལ་ཇེ་ནེ་རལ་ཀའུན་སིལ་ལི་བསྐྱར་ཞིབ་ཚོགས་པའི་ནང་ཉོ་མ་སྐོར་ཟོག་དང་གུང་རྒྱ་མའི་སྤྱི་འཐུས་གུན་ཐེ་ཏེ་ཉོ་མ་སབ་SDM རྡོ་རྗེ་རྒྱལ་མཚན་དང་འབྲེལ་ཡོད་ལས་ཁུངས་སི་དཔོན་པོ་གུན་ཐུག་ས་མཛད་ཏོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབང་ཕྱུག་འཛིན་སྐྱོང་གུ་ལམ་མེ་དི་དང་པ་ན་མི་གི་སྤྱི་འཐུས་ཚེ་རིང་བསམ་གྲུབ་གུན་ནི་དེ་རིང་སྐོར་གཡེང་སི་སྐོར་རི་ཨ་སིས་ཊེན་ཊ་ཌའི་རེག་ཊར་འཇིགས་མེད་རྣམ་རྒྱལ་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་སྐོར་གཡེང་ལས་ཁུངས་སི་ཨིན་སེན་ཊིབ་སི་ཀིམ་གུན་ཚིར་ཀ་ཅན་ཅོ་ཅེས་དང་གླེ་རྫོང་ངི་ནང་ཧོམ་སི་ཊེ་འཆར་གཞིའི་ཕིའ་སྙན་ཞུ་ཕུལ་ཅེས་སི་ཚེས་གྲངས་སྐྱེད་ཅེས་སི་སྐོར་ལ་གྲོས་བསྡུར་མཛད་ཏོག། སྟིང་ནེ་སྡེ་དཔོན་གཞོན་པས་སྐོར་གཡེང་དང་འབྲེལ་ཡོད་དོན་རྩ་གུན་ནི་སྐོར་ལ་སྡེ་དཔོན་བཀྲ་ཤིས་རྒྱལ་མཚན་ཀ་མི་ཤི་ནར་སེ་ཀེ་ཊ་རི་རིག་འཛིན་བསམ་འཕེལ་དང་ལ་དྭགས་དབུས་གཞུང་མངའ་སྡེའི་སྐོར་གཡེང་སི་སྐོར་རི་ངེས་སྟོན་པ་ཀུན་གཟིགས་བཟང་མོ་གུན་དང་མཉམ་པོ་རྒྱང་ལམ་བརྒྱུད་དེ་ཞལ་ལྟ་སལ་ཏེ་ནོག། སྡེ་དཔོན་གཞོན་པས་ཤད་ད་མཛད་མཁན་ནང་བཞིན། སྐོར་གཡེང་སི་སྐོར་རི་ཀ་མི་ཤི་ནར་སེ་ཀེ་ཊ་རི་སྐོར་གཡེང་སི་ཨིན་སེན་ཊིབ་སི་ཀིམ་གུན་ནི་ཕན་ཐོགས་ལེན་ཅེས་སི་ཕིའ་ཚིར་ཀ་གུན་ལ་མོ་ཅོ་ཅེས་དང་ཧོམ་སི་ཊེ་འཆར་གཞིའི་ཕན་ཐོགས་ལེན་ཅེས་སི་ཕིའ་སྙན་ཞུ་ཕུལ་ཅེས་སི་ཚེས་གྲངས་བདུན་ཕྲག་གཅིག་གི་ཕིའ་སྐྱེད་དེ་ཨིན་མཁན་ནི་སྐོར་ལའང་ཤད་ད་མཛད། ཁ་ལ་ཙེ་SDM ཏན་ཝིར་ཨཧ་མད་དི་འགོ་སྐྱོང་ནང་ང་དེ་རིང་ཁ་ལ་ཙེ་ནང་ང་2021གི Intensified Pulse Polio Immunization Program སྲུལ་ཅེས་དང་འབྲེལ་ཏེ་གྲ་སྒྲིག་གུན་ནི་སྐོར་ལ་ཚོགས་པ་ཞིག་འབོད་ད་མཛད་ཏོག། འི་དུས་ཅབ་སྐྱེས་པ་ནེ་ལོ་5ཚུགས་པའི་ཕྲུ་གུ་11325དང་ནོན་ལོ་ཀལ་ཕྲུ་གུ་94གུན་ལ་སྨན་ཐུན་སྟེར་ཅེས་སི་ཕིའ་སྨན་ཐུན་སྟེར་སའི་གཙོ་གནས་68ཁ་ལ་ཙེ་ནང་ང་བཙུགས་ཅེས་ཨིན་མཁན་ནི་སྐོར་ལ་ཤད་ད་མཛད་ཏོག། ལ་དྭགས་དབུས་གཞུང་མངའ་སྡེའི་ནང་ང་ཀོ་བིད་19ནད་པ་གུན་ནི་གྲངས་ཀ་དག་སའི་རིང་ལ་203ཡོད་དེ་ནོག། མདང་གོ་མ་ཞིག་རང་ལ་དྭགས་སི་ནང་ང་ནད་པ་གཅིག་མ་གཏོགས་ངོ་རྟགས་མ་ཆ་ཨིན་ནོག། ཡང་དག་སའི་རིང་ལ་ཀོ་བིད་ནད་ཡམས་ནི་ནད་པ་རྒྱལ་ཅེས་སི་ཚད་97ནི་ཀ་ལེབས་ཏེ་ཡོད་དེ་ཨིན་ནོག། ཨི་གུའི་ཌི་ཝེ་ལོབ་མེན་ཊལ་ཀ་མི་ཊིའི་འཐུས་སྡེ་ཞིག་དེ་རིང་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཚེ་རིང་དབྱངས་ཕྱུག་དང་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་གུན་དང་ཐུག་ག་མཛད་དེ་ཨི་གུ་མ་འཇིགས་མེད་སྒྲོལ་མ་སི་ཊེཊ་ཨེ་ཝར་ཌི་ཕི་ཡ་ལྡམ་མ་མཛད་ཅེས་དང་ཁོང་ང་དངུལ་རོགས་སལ་དགོས་མོལ་ཏེ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏོག། འཇིགས་མེད་སྒྲོལ་མ་2021གི་ཌ་ཀ་མེ་ར་ཐོན་ནི་ནང་ང་རྒྱ་གར་རི་མེ་ར་ཐོན་ཊིམ་མི་ནང་ང་རྩལ་པའི་ཚུལ་ལ་ཁག་ལེན་ཅེས་སི་ཕི་ཡ་བང་ལ་དེཤ་ལ་སྐྱོད་ཅེས་ཨིན་ནོག། རྩལ་པ་འཇིགས་མེད་སྒྲོལ་མས་2019འི་ནང་ང་སའུཐ་ཨེ་ཤི་ཡན་གེམ་སི་ནང་ང་རྒྱ་གར་རི་རྩལ་པའི་ཚུལ་ལ་ཁག་ལེན་ཏེ་ཨིན་པིན། ཁོང་ངི་ཊ་ཊ་མུམ་བའི་མེ་ར་ཐོན་ནི་ནང་ང་ལན་གཉིས་པི་དུག་ཨིན་རྟགས་མ་ལ་དྭགས་མེ་ར་ཐོན་ནི་ནང་ང་གསེར་རི་རྟགས་མ་བདུན་ཐེ་སྟེ་ཁོང་ངི་ཡུལ་ཁག་སོ་སོའི་ནང་ང་མེ་ར་ཐོན་ནི་འགྲན་བསྡུར་གུན་ནི་ནང་ང་རྟགས་མ་30ལྷག་ཙམ་ལེན་ཏེ་ཨིན་ནོག། ཡང་ཁོང་རྩལ་དབྱངས་ལ་ཐད་མཁན་མང་པོ་ཞིག་གི་ཕི་ཡ་དཔེ་ཞིག་གྱུར་ཏེ་ཡོད་དེ་ཨིན་ནོག་མོལ་ཏེ་ཤད་ད་མཛད་ཏོག། ཨིན་ན་ཏུས་ལ་སྡེ་དཔོན་གཞོན་པ་དང་ལ་དྭགས་སི་ཨེམ་པི་སི་ཊེཊ་ཨེ་ཝར་ཌི་ཕི་ཡ་རྩལ་པ་འཇིགས་མེད་སྒྲོལ་མའི་མིང་ངི་སྤ་སྤེ་མཛད་ཅེས་དང་རང་སྐྱོང་ཚོགས་པའི་ཕྱོགས་ནེ་ཁོང་ང་པེ་ནེ་ཐོག་ནེ་རོགས་རམ་སལ་ཅེས་སི་བློ་ཁེལ་སལ་ལ་མཛད་ཏོག། མཉམ་པོ་སྒོ་སྐྱོང་གཉིས་ཀའི་ཌ་ཀ་མེ་ར་ཐོན་ནི་ནང་ང་ཁོང་ངི་རྩལ་དྲག་པོ་སྟན་ཅེས་སི་ཡིད་སྨོན་བཟང་པོ་མངོན་བཅུག་ག་མཛད་ཏོག། ལ་དྭགས་སི་པར་ལི་མེན་ཊི་འཐུས་མི་འཇམ་དབྱངས་ཚེ་རིང་རྣམ་རྒྱལ་ལི་ཨི་གུ་མ་རྩལ་པ་འཇིགས་མེད་སྒྲོལ་མ་2021གི་ཌ་ཀ་མེ་ར་ཐོན་ནི་ནང་ང་ཁག་ལེན་ཅེས་ལ་ལྡམ་ཅེས་པེ་ཀ་ཐད་པོ་མངོན་བཅུག་ག་མཛད་དེ་ཅིག་རྩལ་པ་འཇིགས་མེད་སྒྲོལ་མ་དང་ཁོང་ངི་ནང་མི་གུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་ཏོག། ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་ལི་རྩལ་པ་འཇིགས་མེད་སྒྲོལ་མ་འོས་པ་ནང་བཞིན་ངོས་འཛིན་ཐོབ་བཅུག་ཅེས་སི་སྐོར་ལ་འབྲེལ་ཡོད་གུན་ལ་ཕྱག་བྲིས་སྐལ་ཏེ་ཨིན་ནོག། རང་སྐྱོང་ཚོགས་པའི་ནང་མི་མཐུན་པའི་སྡེ་སྒོ་སྐྱོང་ཚེ་རིང་རྣམ་རྒྱལ་ལི་ཨིན་ཌི་ཡན་ཨེ་ཐི་ལེ་ཊིག་ཊིམ་མི་ནང་ང་ལྡམ་ཅེས་པོ་རྩལ་པ་འཇིགས་མེད་སྒྲོལ་མ་བཀྲ་ཤིས་བདེ་ལེགས་ཞུ་བ་མཛད་ཏོག། ཡང་ཁོང་ངི་ཌ་ཀ་མེ་ར་ཐོན་ནི་ནང་ང་རྩལ་དྲག་པོ་སྟན་ཅེས་སི་ཡིད་སྨོན་བཟང་པོ་མངོན་བཅུག་ག་མཛད་དེ་ཨིན་ནོག། ཨི་གུ་ས་གནས་སི་སྤྱི་འཐུས་བསོད་ནམས་ཐར་རྡོ་སི་ཉེ་ཐུབ་འཇིགས་མེད་སྒྲོལ་མ་རྒྱ་གར་རི་ཚབ་མཛད་དེ་ཌ་ཀ་མེ་ར་ཐོན་ནི་ནང་ང་ཁག་ལེན་ཅེས་ཨིན་མཁན་པའི་ཕི་ཡ་བཀྲ་ཤིས་བདེ་ལེགས་ཞུ་རུག། ཁོང་ངི་ཨི་བོ་ལ་དྭགས་གང་པོ་དང་དམིགས་བསལ་ལི་ཨི་གུ་སྒམ་ཡུལ་ལི་ཕི་ཡ་སྤོབས་པའི་སྤེ་ར་ཞིག་ཨིན་ནོག་མོལ་ཏོག། བྷ་ར་ཏི་ཡ་ཇན་ཏ་ཡུ་ཝ་མོར་ཅ་སི་ཊེཊ་པྲེ་སི་ཌེནཊ་ཌོག་ཊར་སྐལ་བཟང་རྡོ་རྗེ་དང་ཨེག་ཛེ་ཀེ་ཊིབ་འཐུས་མི་གུན་ནི་དབུ་བཞུགས་སི་ནང་ང་པར་ཊི་ཧེཌ་ཀོར་ཊར་རི་ཀ་ཚོགས་པ་ཞིག་ཚོགས་ཏེ་ལ་དྭགས་སི་ཕྱི་འཇུག་གི་སྐྱོབས་ཏེ་བོར་ཅེས་སི་ཕི་ཡ་ཨེ་པེགས་བོ་ཌི་ལ་དྭགས་སི་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་དང་སྡེ་དཔོན་བཀྲ་ཤིས་རྒྱལ་མཚན་གུན་ལ་བསྟོད་ད་མཛད་ཏོག། ཡང་ལ་དྭགས་ནེ་འཐུས་མི་སྐྱོད་མཁན་གུན་ལ་ལམ་སྟོན་མཛད་ཅེས་པོ་སྲིད་བློན་ན་རེན་དྲ་མོ་དི་དང་ནང་བློན་ཨ་མིད་ཤཱ་གུན་ལ་ཐུགས་རྗེ་ཆེ་ཞུ་བ་མཛད་དེ་ཅིག་ནང་བློན་གཞོན་པ་ཇི་ཀི་ཤན་རེ་ཌི་དབུ་སྐྱོང་ངི་ནང་ཀ་མི་ཊི་བཙུགས་མཁན་པའི་ཀ་རེ་བ་ཆེན་མོ་ཞིག་བོར་ར་མཛད་ཏོག། ཨི་ཏུས་ཟངས་དཀར་རི་ནང་ང་ཁེ་ལོ་ཨིན་ཌི་ཡ་པྲོ་གྲམ་གྲ་སྒྲིག་ཅོ་ཅེས་པའི་ཀའང་ཐད་པོ་མངོན་བཅུག་ག་མཛད་ཏོག། ཨིན་ན་ཏུས་ལ་ལས་སྣེ་ཕི་ཡ་ཁྱབ་བསྒྲགས་མཛད་ཅེས་ཐེ་སྟེ་གཞན་ཡང་ཡར་རྒྱས་སི་ལས་ཚིར་གུན་བི་ཇེ་པི་མན་ཌལ་དང་བསྟུན་ཏེ་ཤུགས་ཅན་དང་མཉམ་པོ་སྲུལ་བཅུག་ཅེས་སི་སྐོར་ལ་གྲོས་བསྡུར་མཛད་ཏོག། ཨེགས་སར་ཝིས་མེན་ལིག་གི་ཕྱོགས་ནེ་དེ་རིང་གླེ་ནང་ང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་ཨི་ཚོགས་པ་དང་འབྲེལ་ཏེ་ལས་ཚིར་གུན་ནི་སྐོར་ལ་ཤད་ད་མཛད། གའིཌ་ལའིན་པའི་ནང་ང་ཇ་ག་གཉིས་གསུམ་ཅིག་ག་པྲོབ་ལེམ་འདུག། ཀ་བོ་ནམ་བར་ཨེག་པོ་ཁྱེར་ན་ང་དེ་ཇོབ་ཡོང་ག་ཤེས་མེ་ནོག། ཏན་ཏན་ན་དོ་ཇོབ་ཡོང་ག་ཤེས་མེ་ནོག། ཨེགས་སར་ཝིས་མེན་ནི་ཕེ་མི་ལི་ནང་ན། གཉིས་པ་ཁྱེར་ན་ཨེ་ཕི་ཌེ་བིཊ་པོ་མ་ཁག་ཅན་ཨིན་ནོག། གསུམ་པ་ཁྱེར་ཏེ་ན་ང་ཏང་ཕ་རམ་པའི་ནང་ང་ཏང་སྔན་ལ་ལོན་ཡོད་མཁན་ནང་ང་ཏང་སྔན་ལ་ཡང་ང་ཏང་རེས་ཊོ་རེནཊ་དེ་ཟུག་གི་ཡོང་དགོས་ཤེས་མ་ནོག། དེ་ནེ་དེ་བོ་12་ཏ་རིག་ག་དག་ས་ཚུགས་པ་ཅང་ཌེཊ་ཨེགས་ཊེན་ཅོ་མཁན་བོ་པ་ཏ་མི་ནུག། 12་ཏ་རིག་ག་ང་ཏི་ཨ་ཟུག་ཌེཊ་ཁ་ཐུམ་མི་ནོག། གཉིས་པ། དེ་ནེ་ཀ་མན་ཌན་ལ་དྭགས་སི་ཀོཌ་ནང་ཡང་པོ་ང་ཅག་ཌིས་ཀ་ཤན་མ་མང་པོ་སྐྱོད་ཁོང་ངི་ཨ་དེས་ནང་བཞིན་ང་ཏང་ཇོབ་ཆ་དེ་ང་ཏང་ཕྲུ་གུ་བུ་ཚ་ཨིན་ཅིག་བུ་མོ་ཨིན་ཅིག་ང་ཏང་ཌི་པེན་ཌེནཊ་ཨིན་ནང་འགྲིག་ག་ནོག། དེ་འོ་ནི་དག་ས་ང་ཏང་ SSB ཟེར་ར་ཙོགས། NDA ཟེར་ར་ཙོགས། OTA ཟེར་ར་ཙོགས། ཨ་ཆ་IMA འོ་དེ་འོ་ནི་ཕི་ཡ་ལིསྟ་མང་ག་ཆོས་པིན། དོ་ལ་ངེ་ཅག་ཚང་མ་མ་ཀན་ཕིའུ་སི་ན་འདུག། ཀན་ཕིའུ་སི་ན་མ་སྐྱོད་གལ་ཏེ་སྐབས་དོ་གལ་ཏེ་ཡོད་ན་སུའི་བུ་ཚ་ཡོད་འགྲོ་སུའི་བུ་མོ་ཡོད་འགྲོ་སུའི་ཌི་པེན་ཌེནཊ་ཡོད་འགྲོ་ཁོང་ངེ་ཅག་སི་རིབ་པར་ཊི་ཀུ་ལར་པོ་ང་ཅག་སལ་ཆ་ཟབ། ང་ཅག་ཁོང་ང་ཤ་ཊོ་ཅོ་ཆ་ནོག་ག་ཨེ་ལི་ཇི་བལ་ཡོད་འགྲོ་མེད་འགྲོ་དེ་ང་ཅག་ཁོང་ང་ཀི་ལི་ཡར་ཅོ་ཆ་ཟེར་ནོག། ཏུར་ཏུག་རྫོང་ཁག་གི་ཐུས་སྡེ་ཞིག་གུ་ལམ་ཧུ་སེ་ནི་འགོ་སྐྱོང་ངི་ནང་ང་དེ་རིང་དབུས་གཞུང་མངའ་སྡེའི་ལེཕ་ཊེ་ནེནཊ་ག་ཝར་ནར་ཨར་ཀེ་མ་ཐུར་དང་ཐུག་ག་མཛད་དེ་ཏེག་ཤི་གྲའུང་པ་ཙ་ཐང་དང་ཐང་སྒམ་ཡུལ་གུན་ BADP འཆར་གཞིའི་ནང་ལོགས་ཀ་མོ་ཌེལ་ཝི་ལེཇ་ཅོ་ཅེས། ཐང་སྒམ་ཡུལ་སྐོར་ཡངས་པ་གུན་ནི་ཕི་ཡ་ཕེ་ཅེས་དང་ཨུ་སྟཱད་ཨབ་དུལ་ཧ་མིད་ཁ་ལི་བལ་ཏི་གཞུང་ལུགས་སྐྱོབས་ཏེ་བོར་ཅེས་སི་ཐོག་ག་ཕྱག་ལས་གང་ཤན་མཛད་མཁན་པའི་ལྡན་ནི་ཀ་ཁོང་ང་གསོལ་རས་སལ་དགོས་མོལ་ཏེ་ཞུ་བ་ཕུལ་ལ་མཛད་ཏོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་གཞོན་པའི་མཚན་ནི་ཀ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏེ་བོག་དང་ངི་མི་མང་སི་འཐུས་མི་གུན་ནི་བོག་དང་དང་འབྲེལ་ཡོད་སྐལ་ལས་འདོད་དོན་རིགས་ ཅོ་མཛད་ཏོག། འི་ཁྲོ་བོག་དང་ཕུའི་ཐུད་ལམ་མི་ཕིའ་ཁག་གཉིས་པའི་ཊེན་ཌར་ཕིང་ཅེས། གྲོང་འཁོར་བོག་དང་ངི་ནང་ང་འཛིན་གྲྭ་ལྔ་པའི་སློབ་གྲྭ་ཁང་ཞིག་ཕེ་ཅེས། ར་ཤན་ཀཱརྜ་མ་ཐོབ་པ་ཡོད་མཁན་གུན་ལ་མགྱོགས་པ་ར་ཤན་ཀཱརྜ་སལ་ཅེས་དང་ཡོང་སྒོ་སྤེལ་ཐུབ་པ་ཅོ་ཅེས་སི་ཕིའ་བོག་དང་སྒམ་ཡུལ་ལི་ལས་སྣ་མེད་མཁན་གུན་གྲིཕ་སི་ནང་ང་ལ་པའི་ཚུལ་ལ་ལེན་ཅེས་ལ་ཞུ་བ་ཕུལ་ལ་མཛད་ཏོག། འི་ཏུས་ཐུས་ཌེ་ཁྲོ་བོག་དང་ངི་འགོ་པ་མེ་དི་ཨ་ལི། བོག་དང་བི་མངའ་སྡེའི་དབུ་སྐྱོང་གུ་ལམ་ཧུ་སེན་དང་བོག་དང་ཨེ་མངའ་སྡེའི་དབུ་སྐྱོང་གཞོན་པ་མོ་ཧམ་མད་མུ་ས་ཕའི་ཊར་གུན་ཐེ་ཏེ་ནོག། སག་ཏི་ས་གནས་སི་སྤྱི་འཐུས་རིག་འཛིན་ཚེ་རིང་། སག་ཏི་མངའ་སྡེའི་དབུ་སྐྱོང་བསོད་ནམས་སྟོབས་ལྡན་དང་བྲག་དཀར་རི་མངའ་སྡེའི་དབུ་སྐྱོང་ཀྲུ་འགྲུབ་རྡོ་རྗེ་གུན་རྫོང་ངི་ཁམས་བདེ་དཔོན་པོ་ཆེན་མོ་དང་ཐུག་ག་མཛད་དེ་སག་ཏི་ལྡན་ནི་ཁམས་བདེ་གཙོ་གནས་སི་ཁམས་བདེ་ལས་བྱེད་པ་དཀོན་མོ་ཡོད་མཁན་དང་འི་གཙོ་གནས་སི་ཀ་ཌེན་ཊལ་ཨེ་སིས་ཊེནཊ་དང་ཨེགས་རེ་ཨེ་སིས་ཊེནཊ་གུན་SNM སྨན་ཁང་ངི་ནང་ང་ཨེ་ཊེཆ་མེནཊ་ཏི་ཀ་བོར་ཏེ་ཡོད་མཁན་གུན་མགྱོགས་པ་ཨིན་ན་གཙོ་གནས་སི་ཀ་སྤོ་དགོས་མོལ་ཏེ་ཞུ་བ་ཕུལ་ལ་མཛད་ཏོག། ནུབ་རའི་གདོང་ས་ཉུང་སྟེ་དེ་མི་མང་སི་འཐུས་མི་གུན་ནི་སྡེ་ཞིག་གདོང་སའི་མངའ་སྡེའི་འཐུས་མི་སངས་རྒྱས་རྡོ་རྗེའི་དབུ་སྐྱོང་ནང་ང་འཐུང་ཆུའི་སྐོར་རེ་ཀ་མི་ཤི་ནར་སེ་ཀེ་ཊ་རི་AK ས་ཧུ་དང་ཐུག་སྟེ་གདོང་ས་ཉུང་སྟེ་དེ་ནང་ང་འཐུང་ཆུའི་དཀའ་ལས་ཡོད་མཁན་བོ་སེལ་ཅེས་སི་ཕིའ་འཐུང་ཆུའི་ཕིའ་པུ་རི་ཐུད་ཅེས་ལ་གནང་བ་སལ་དགོས་མོལ་ཏེ་ཞུ་བ་ཕུལ་ལ་མཛད་ཏོག། རོང་རྫོང་ཁག་གི་BDC ཁྲི་པ་འཇིགས་མེད་ཡོན་ཏན་དང་དྲུག་ལེ་མངའ་སྡེའི་དབུ་སྐྱོང་གཞོན་པ་ངག་དབང་འབྲུག་རྒྱལ་སི་ཌི་བི་ཞི་ནལ་ཀ་མི་ཤི་ནར་རི་མཚན་ནི་ཀ་དྲན་སྐུལ་ལི་ཞུ་ཤོག་ཅིག་ཕུལ་ཏེ་རོང་ཆུ་རྒྱུད་དེ་ཡུལ་ཁག་གུན་ནི་ནང་ང་མོ་བཱའིལ་ཊ་ཝར་ལང་ཅེས་ཊ་ཝར་རི་ཚད་སྤར་ཅེས་དང་ཨིན་ཊར་ནེཊ་རི་ཞབས་ཏོག་གུན་མགྱོགས་བདེ་མོ་ཅོ་དགོས་མོལ་ཏེ་ཞུ་བ་ཕུལ་ལ་མཛད་ཏོག། ལྡེམ་ཇོག་ཀུ་ཡུལ་དུང་ཏི་ཚ་ག་དང་ཆུ་མུར་སྒམ་ཡུལ་གུན་ནི་ཕིའ་ལོ་གོ་དེ་ཞབས་ཏོག་ཐོབ་བཅུག་ཅེས་དང་DG SET ཏེ་ཕིའ་ཌི་ཟལ་ལི་གྲ་སྒྲིག་མཛད་ཅེས་ལ་ཉོ་མ་ས་གནས་སི་སྤྱི་འཐུས་ཡེ་ཤེས་དཔལ་བཟང་ངི་ཉོ་མ་སབ་ཌི་བི་ཞན་ནི་མི་མང་ཚང་མའི་ཚབ་མཛད་དེ་སྡེ་དཔོན་བཀྲ་ཤིས་རྒྱལ་མཚན། ཌི་བི་ཞི་ནལ་ཀ་མི་ཤི་ནར་སྭ་གད་བི་སྭཱས། ལ་དྭགས་དབུས་གཞུང་མངའ་སྡེའི་ཨེཌ་མི་ནི་སི་ཊྲེ་ཊིབ་སེ་ཀེ་ཊ་རི་ར་བིན་དར་ཀུ་མར་དང་གློག་ཤུགས་ལས་ཁུངས་སི་ཨེག་ཛེ་ཀེ་ཊིབ་ཨིན་ཇི་ནི་ཡར་ཀྲུ་འགྲུབ་དཔལ་བཟང་གུན་ལ་ཐུགས་རྗེ་ཆེ་ཞུ་བ་མཛད་ཏོག། ཡང་མི་མང་གུན་ལ་དུས་ཡུན་རིང་སེ་འི་འདོད་དོན་བོ་འགྲུབ་ཅེས་པེ་ཀ་སྤྱི་འཐུས་སི་བཀྲ་ཤིས་བདེ་ལེགས་ཞུ་བ་མཛད་ཏོག། ཁེ་ལོ་ཨིན་ཌི་ཡ་ལ་དྭགས་ཝིན་ཊར་གེམས་ཨའིས་ཧོ་ཀི་ཆེམ་པི་ཡན་ཤིབ་བི་ནང་ང་དེ་རིང་གླེ་རྫོང་ཁག་གི་ནང་ང་སྐ་ར་དང་ལ་དྭགས་ཧོ་ཀི་ཀ་ལབ་གཉིས་ཀའི་བར་ལ་འགྲན་བསྡུར་རྩེ་མཁན་པའི་ནང་ང་ལ་དྭགས་ཧོ་ཀི་ཀ་ལབ་དྲག་སྟེ་ཨིན་ནོག། བུ་མོའི་ཁག་གི་ནང་ང་གླེ་ཕེལ་ཀོན་སི་དང་ITBP ཊིམ་གཉིས་ཀའི་བར་ལ་འགྲན་བསྡུར་སོང་སྟེ་གླེ་ཕེལ་ཀོན་སི་རྒྱལ་ཁ་ལེན་ཏེ་ཨིན་ནོག། ཁ་ལ་ཙེ་རྫོང་ཁག་གི་ནང་ང་བུ་ཚ་གུན་ནི་ཁག་གི་ནང་ང་འགྲན་བསྡུར་དང་པོ་དོམ་མཁར་དང་ཀན་ཇི་ཊིམ་གུན་ནི་བར་ལ་རྩེས་ཏེ་དོམ་མཁར་ཊིམ་མི་རྒྱལ་ཁ་ལེན་ཏེ་ནོག། འགྲན་བསྡུར་གཉིས་པ་ཧེ་མི་ཤུག་པ་ཅན་དང་ཀན་ཇི་བར་ལ་རྩེས་ཏེ་ཀན་ཇི་ཊིམ་མི་རྒྱལ་ཁ་ལེན་ཏེ་ནོག། ཡང་བུ་མོ་གུན་ནི་ཁག་གི་ནང་ང་དོམ་མཁར་ཊིམ་མི་ཀན་ཇི་ཊིམ་མི་ཀ་ནེ་རྒྱལ་ཁ་ལེན་ཏེ་ནོག། འི་བོའི་སང་སྔོན་ལ་ཁེ་ལོ་ཨིན་ཌི་ཡ་ཨའིས་ཧོ་ཀི་ཆེམ་པི་ཡན་ཤིབ་2021གི་ནང་ང་དང་འགོ་འཛུགས་ཀྱི་མཛད་སྒོའི་སྐབས་ལ་དྭགས་སྐའུཊ་རེ་ཇི་མེན་ཊལ་སེན་ཊར་དང་ལ་དྭགས་ཧོ་ཀི་ཀ་ལབ་པའི་བར་ལ་འགྲན་བསྡུར་རྩེས་ཏེ་ལ་དྭགས་སྐའུཊ་རྒྱལ་ཁ་ལེན་ཏེ་ནོག། ཨིན་ན་ཙོགས་ལ་ཀར་གིལ་ལི་ནང་ཁེ་ལོ་ཨིན་ཌི་ཡ་དང་འབྲེལ་ཏེ་སྒྲིག་རིམ་ཞིག་གི་གྲ་སྒྲིག་མཛད་དོག། डिपार्टमेंट है, इनकी जो एहलकार हैं, इनके हौसले बुलंद हो और साथ ही साथ जिन्होंने तो इस तरह से ये मुकाबला फिर से वापस उन्होंने कामयाब सिस्टम के खिलाड़ी निक नूर में साइड साइड से आगे बढ़ाते हुए यहाँ मौका जरूर आएगा, लेकिन मौका གཙོ་གཞུང་ངི་རྩལ་དབྱངས་ལས་ཁུངས་སི་སྐྱོར་མ་ནང་བཞིན་རྒྱ་སྒམ་ཡུལ་ལི་ནང་ང་Youth Association of རྒྱ་མི་རིགས་ཕྱོགས་ནེ་ཞག་གཉིས་སི་ཁེ་ལོ་ཨིན་ཌི་ཡ་ཊོར་ན་མེན་ཊི་གྲ་སྒྲིག་ཅོས་ཏེ་ཨིན་ནོག། བསྡོམས་བུ་མོའི་ཊིམ་གཉིས་དང་བུ་ཚའི་ཊིམ་གསུམ་ཐེ་སྟེ་རྒྱ་དང་ཤ་ར་སྒམ་ཡུལ་ནེ་ཊིམ་ལྔའི་ཊོར་ན་མེན་ཊི་ནང་ཁག་ལེན་ཏེ་ཨིན་ནོག། དེ་རིང་སྟིང་མཇུག་གི་ཞག་ག་ཨི་གུ་ས་གནས་སི་སྤྱི་འཐུས་བསོད་ནམས་ཐར་རྡོ། སག་ཏི་སྤྱི་འཐུས་རིག་འཛིན་ཚེ་རིང་། མངའ་སྡེའི་དབུ་སྐྱོང་གུན་དང་རྒྱ་མི་རིགས་འགོ་པ་གུན་ནེ་སྒྲིག་རིམ་མི་ནང་ང་ཁག་ལེན་ཏེ་ཨིན་ནོག། འི་ཏུས་འགྲན་བསྡུར་ཤོལ་ཏེ་སྟིང་ནེ་རྒྱ་མི་རིགས་ཡུཐ་ཨེ་སོ་སི་ཨེ་ཤན་ནི་འཐུས་མི་གུན་ནེ་མཛད་སྒོའི་ནང་ང་ཐུས་ས་སྐྱོད་དེ་ཡོད་མཁན་ནི་འགོ་སྐྱོང་གུན་དང་མཉམ་པོ་ཚོགས་པ་ཞིག་འབོད་ད་མཛད་དེ་ཁ་རུ་རྫོང་ཁག་གི་ནང་ཨའིས་ཧོ་ཀི་རིང་གྲུབ་བཅུག་ཅེས་སི་ཐོག་ག་ཚང་མ་གཅིག་སོང་སྟེ་ལས་སི་སྲུལ་ཅེས་སི་ཐག་བཅད་ལེན་ན་མཛད་དོག། ལ་དྭགས་དབུས་གཞུང་མངའ་སྡེའི་ཕིའ་ཁེ་ལོ་ཨིན་ཌི་ཡ་འཆར་གཞིའི་ནང་ལོགས་ཀ་སི་ཊེཊ་ཀོ་ཨོར་ཌི་ནེ་ཊར་རི་ཕིའ་ཊའེ་ཀོན་ཌོའི་ཀོཆ་མོ་ཧམ་མད་ཨ་ལི་སྐོ་མཛད་དེ་ཨིན་ནོག། ཡང་SAI ཊྲེ་ནིང་སེན་ཊར་ཀར་གིལ་ལི་བོག་སིང་ངི་ཀོཆ་གུ་ལམ་མུས་ཏ་ཕ་ཕིཊ་ཨིན་ཌི་ཡ་སྐུལ་ཝིག་2020འི་ནོ་ཌལ་དཔོན་པོའི་ཚུལ་ལ་སྐོས་ཏེ་ཨིན་ནོག། འི་ཏུས་ཌིས་ཊྲིཀ་ཀར་གིལ་ཨོ་ལིམ་པིག་ཨེ་སོ་སི་ཨེ་ཤན་ནི་ཁྲི་པ་ཧ་ཇི་མིར་ཛ་ ཧུ་སེན་ནི་ཨི་བོའེ་ཀ་ཐད་པོ་མངོན་ཅུག་ག་མཛད་དོག། ཨིན་ན་ཐུས་ལ་ཁོང་ངི་གཙོ་གཞུང་ངི་རྩལ་ཡངས་སི་སྐོར་རེ་བློན་པོ་ཀི་རེན་རི་ཇི་ཇུ་དང་ལ་དྭགས་སི་MP་འཇམ་དབྱངས་ཚེ་རིང་རྣམ་རྒྱལ་གུན་ལ་ཟངས་དཀར་ཝིན་ཊར་ཕེས་ཊི་ཝལ་ལི་ཕི་ཡ་ཐུགས་རྗེ་ཆེ་ཞུ་བ་མཛད་དོག། ཡང་ལ་དྭགས་སི་ནང་ང་དགུན་དུས་སི་རྩལ་ཡངས་མང་ང་སང་མང་ང་གྲ་སྒྲིག་ཅོ་ཅེས་ལ་ཞུ་བ་ཕུལ་ལ་མཛད་དོག། 2021གི་ཡུལ་ལི་ཟླ་ནེ་གཞོན་ནུ་གུན་ནི་དགའ་སྟོན་ཐེངས་ 24པ་ཀར་གིལ་རྫོང་ངི་ནང་ང་རྩིན་ཅིག་ཡོད་ཁན་བོ་དེ་རིང་མཇུག་བསྡུས་ཏེ་ནོག། དེ་རིང་ངི་མཛད་སྒོའི་སྐབས་འཛིན་སྐྱོང་ཕུན་ཚོགས་བཀྲ་ཤིས་སྐུ་མགྲོན་གཙོ་དང་སྐུ་ཞབས་མོ་ཧམ་མད་ཧུ་སེན་རེ་ནུ་མ་རྩི་བའི་སྐུ་མགྲོན་པའི་ཚུལ་ལ་ཐུགས་ས་མཛད་དོག། སྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག། དེ་རིང་ནེ་ཕར་ལ་ཅ་དར་ཊེ་རེག་གི་ཕི་ཡ་རེ་ཇིས་ཊྲེ་ཤན་འགོ་ཟུགས་སོང་སྟེ་ནོག། ནུབ་ར་སབ་ཌི་བི་ཞན་ནི་ནང་ང་འཛིན་སྐྱོང་བཀྲ་ཤིས་རྣམ་རྒྱལ་ཡག་ཟི་ཇེ་ནེ་རལ་ཀའུན་སིལ་ལི་བསྐྱར་ཞིབ་ཚོགས་པ་མུ་མཐུད་དེ་འབོད་ད་མཛད་དེ་ནོག། ཡང་ལ་དྭགས་སི་ནང་ང་ཀོ་བིད་ནད་ཡམས་ནེ་ནད་པ་རྒྱལ་ཅེས་སི་ཚད་དེ་བརྒྱ་ཐོག་ནེ་97ནི་ཀ་སླེབས་ཏེ་ཡོད་དེ་ནོག། ཨི་ན་གུན་དང་པོ་དེ་རིང་གནས་ཚུལ་ཐོན། ཇུ་ལེ།